ହେଲୋ, ହାଏ, ଜୁହାର, ଜୟ ମା ସମଲେଇ। ଆଜି କାଁ ହେଲା ଯେ ଏତେ ଛୁଆ ପିଲା ଗଦା ହେଇଛନ୍, ଚାଲ। ଇଟା ହଉଛେ ଅଗଷ୍ଟ 15ର ଦିନର ଭିଡିଓ, ଯେନ୍ଟା କି ଆଜି ଜନ୍ମାଷ୍ଟମୀ ବି, ଅଗଷ୍ଟ 15 ବି। ତ ଇଟା ଦେଖ, ବର୍ଷା ପାଗ୍ ଯେନ୍ତା କରୁଛେ ଯେ ପିଲା ଛୁଆ ମାନେ କେତେ ସୁନ୍ଦର ପେରେଡ୍ କରି କରି ଯାଉଛନ୍। ବର୍ଷାର ଲାଗି ନର୍ଦି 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 ପଲେଇ ବି ଯାଉଛନ୍ ନ। ଅଗଷ୍ଟ 15 ସରିଗଲା, ବର୍ଷା ଆସିଗଲା। ଦେଖ କେତେ ବର୍ଷା, ରାତି ଠାନୁ ବର୍ଷା ହଉଛେ, ବହୁତ ବର୍ଷା, ଘଡ଼ଘଡ଼ି ଚଡ଼ଚଡ଼ି ମାରୁଛେ, ପୁରା ଖାଲି ଲାଗୁଛେ। ତ ଦେଖୁନ୍, ଦେଖୁନ୍, ଫାଇନାଲି ଆମର୍ କୃଷ୍ଣ ପୁରା ରେଡି। ଜନ୍ମାଷ୍ଟମୀ ଦିନେ ମୋର୍ ପିଲା ରେଡି ନି ହେବା କୃଷ୍ଣ ବେଶରେ, ହେନ୍ତା କେଁ କଥା ଅଛି କେଁ ହୋ? ତ ଇଟା ଦେଖୁନ୍, ମୋର୍ ପିଲା ବାହାରେ ବସିଥିଲା ଯେ ପିଲା ଛୁଆମାନେ ପୁରା ଗହକି କରି କେନ୍ତା ନର୍ଦି ଆସିକରି ଦେଖୁଛନ୍ କେନ୍ତା ଯେ। ତ ମୋର୍ ପିଲା ଯେନ୍ତା ଆକ୍ଟିଂ କରୁଛେ ଯେ କହେଲେ ନି ସରେ। ପିଲା ଦେଖିକରି ପିଲା ଛୁଆମାନକେ ଭକୁଆ ହେଇଗଲା। ତ ଆଜିର୍ ଭିଡିଓ କେନ୍ତା ଲାଗଲା ହୋ କହେବେ, ଆରୁ ମୋର୍ ଚ୍ୟାନେଲ୍କେ ଲାଇକ୍ କରିଦେବେ, ଫଲୋ କରିଦେବେ, ସବସ୍କ୍ରାଇବ୍ କରିଦେବେ।